སྤྲིངས་ཡིག་སི་ཕྱོགས་ནེ་སྒྲུང་བཤད་ཅེས་སི་དམིགས་གཞི་བོ་ཨིན་ན་བོ་ཨིན་ལེ། ང་ཏི་ལ་དྭགས་སི་ནང་ང་སྒྲུང་བཤད་ཅེས་སི་ལོབས་པོ་མདང་དེ་རིང་ང་སྟོང་སིན་ཆ་ལ་ཐོང་དུག་ཧ་ལ་ལེ། ཏེ་ནེ་ཏེ་ན་བོ་དམིགས་གཞི་བོར་ཏེ་ངའི་སྤྲིངས་ཡིག་སི་ཕྱོགས་ནེ་ཨ་བི་ཚེ་རིང་ཆོས་སྐྱིད་ལེ་ཡ་ཞུ་བ་ཕུལ་ཏེ་ཨ་བི་ལེ་ཕྱོགས་ནེ་ཕྲུ་གུ་གུན་ནི་སེམས་ཡང་སེ་ཕི་ཡ་སྒྲུང་ཞིག་གཟིགས་ར་ཕུལ་ཨིན། ཡ་ད་སྔན་མ་རྒྱལ་པོ་ཕྱུག་པོ་ཞིག་ཀྱག་ལོ་ཡ་ལེ། རྒྱལ་པོ། མ་རྒྱལ་པོ་ཕྱུག་པོ་ཡོད་པ་སང་ད། ད་རྒྱལ་པོ་མ་ནི་རྐུན་མ་ཤོར་ཅེས་སི་འཇིགས་པ་ཀྱག་ལོ། ད་རྐུན་མ་བོ་མ་ཁྲམ་པ་ཡོད་ཀྱག་ལོ། རྐུན་མ་བོ་ཚོར་ཏེ་ཀྱག་ལོ། ད་རྒྱལ་པོ་རྐུན་མ་བོའི་སང་ཀྱག་རྒྱལ་པོའི་རྒྱ་མའི་པེ་རག་པོ་སྤུ་ཡོང་ཙམ་ཀྱག་ཡ་ད་རྒྱལ་པོའང་ཚོར་ཀྱག་རྐུན་མ་ཚན་ཏེ་འདུག་ཟེར་ཀྱག་ཟེར་པ་སང་ད། ད་ཞག་སེ་ཨ་ཟུག་ད་མ་ནི་རྐུན་མ་པད་ཡོང་ཅེས་ནོག་ད་ཁོ་ཀ་ན། ད་ང་དང་མ་ནི་ཧུ་ཤར་ཅོས། ཏེ་ནེ་མ་ནི་པད་རྟ་བརྒྱ་ཁྱོངས་ཏེ་རྒྱབ་ཆ་སྟ་སྟེ། མི་བརྒྱ་ཁྱོངས་ཏེ། ཏེ་ནེ་ཁྲིག་ཞོན་ཆོག་ཆོག་ཅོས་ཏེ་ག་སྟ་སྟེ་ཏེ་ནེ་འོ་ཟུག་བོར། ཏེ་ནེ་ཁྱི་བརྒྱ་ཁྱོངས་ཏེ་བཏགས་ཏེ་ཏེ་ནེ་མ་ནི་པད། ད་འོ་ཟུག་མི་བརྒྱ་ཏེ་ནེ་ཏེ་ཚེ་ཏེ་ནེ་དུན་ཡུ་ད་རྒྱལ་པོའི་རྒྱ་མའི་པེ་རག་མ་ནི་པད་རྒྱལ་པོ་སྐྱ་མོ་སྐྱ་ཁོ་རང་གཟིམ་ཆུང་མ་ནི་པད་རྒྱལ་པོ་ཏེ་ཀ་དར་ཅོས་ཀྱག་ཡ་ལེ། ད་རྒྱལ་པོ་ནང་ལ་ཁྱོད་ན་རྒྱ་མའི་ཆ་ག་སལ། རྒྱ་མའི་ནང་ལ་ཁྱོད་ན་རྒྱལ་པོའི་ཆ་ག་སལ་ཟེར་ཀྱག་ཡ་ཧོ་ཏུ་ཟིན་ད། ད་ཏུ་ད་རྐུན་མ་ཁོ་ཡོངས་ཀྱག་ད་སྒོ་ནེ་ཡོངས་པ་སང་ད་ཁོ་ཏུ་ཁྲམ་པ་ཀྱག་པ། ད་བེ་ཚོ་བེ་ཚོ་ཏུ་ཟུག་ཀྱག་པ་ལ། བེ་ཚོ་བེ་ཚོ་ཏེ་བེ་ཚོ་ཞིག་ཏོག་ཅུང་བཏང་སྟེ་ཁོས་ནང་རོལ་ཕིང་བཏང་ཀྱག་ཕིང་སྟེ་ན་ཤ་བེ་ཚོ་ཤ་ཚང་མ་བྲལ་སྟེ་ན་ཁྱི་ཚང་མ་བཏང་། ཁྱི་ཚང་མ་བཏང་། རྟ་ཚང་མ་རྒྱབ་སྟེ་སྒ་ཚང་མ་རྟ་དེ་བཀྲོལ་ཏེ་རྩིག་པའི་ཀ་བཏང་། སྒ་རྟ་དེ། ཏེ་ནེ་ཁོ་ད་ཤུག་སོང་ཀྱག་ཏེ་ནེ་ཁོ། ཏེ་ནེ་ཁྱི་ཡང་མ་མུག་ཀྱག་ད། ད་ག་ཚང་མ་འོ་ཏུ་ལྟ་པ་སང་ན། མི་ཚང་མ་ནང་གཉིད་ལོག་ཏེ་ཀྱག་ད་མི་བརྒྱ་ཚང་མ། ཏེ་ནེ་མི་ཚང་ད་གཉིད་ནག་སོང་ཀྱག་པ། ད་གཉིད་ལ་སོང་པ་སང་ད་མི་ཚང་མ་ག་སུ་སུ་སུ་ནང་ད་ཅུ་ཏི་ད་ནོག་པ་ལ་ཅུ་ཏི་རེལ་སུ་ནང་སུ་ཅུ་ཏི་རེལ། ཏེ་ནེ་འོ་ཟུག་ཏེ་ནེ་ཁོ་ཅིག་ཅག་ཏེ་ཉན་ཏེ་དུག་ཀྱག་ཡ། ཉན་ཏེ་དུག་པ་འོ་ཏོ་རྒྱལ་པོ་མ་ནི་ད་མ་ནི་དུན་ཡུ་མ་ནི་པེ་རག་ཏེ་ཀག་སོ་ཀྱག་ཐབས་ཆེ་ལ། ན་རྒྱལ་པོ་ནང་ལ་ཁྱོད་ན་རྒྱ་མའི་ཆ་ག་སལ། རྒྱ་མོ་ནང་ལ་ཁྱོད་ན་རྒྱལ་པོའི་ཆ་ག་སལ་ཟེར་རེས་བཏང་དུག་ཀྱག་ད། ད་ཟུག་ཟེར་ནེ་ཁོ་ཉན་ཏེ་དུག་པ་སང་། ད་བན་ཇེ་ཁོ་གཉིད་ལངས་ཆ་ཅེས་ནོག་པ་ལ། བན་ཇེ་རྒྱལ་པོ་གཉིད་ལ་སོང་ཀྱག་རྒྱ་མོ་ཉན་ན་ལ་ཁྱོད་ན་རྒྱལ་པོའི་ཆ་ག་སལ་ཟེར་ཀྱག་ཝ་ཅི་ཟེར་རྒྱལ་པོ་དག་ས་ར་ངས་བཏང་སྟེ། ངེ་རང་ལ་བཏང་སྟེ་ཅི་ཟེར་ཡ་རྐུན་མ་སླེབས་རྐུན་མ་སླེབས། རྐུན་མ་སླེབས་ཀྱག་ཡ་ཡ་མི་ཚང་མ་འབོད་མི་ཚང་མ་འབོད་མི་ཚང་མ་འབོད་པ་མི་ཚང་མ་ནོར་ཀྱག་འོ་ད་རུང་རྒྱལ་པོའི་བེ་ཚོ་ཏེ་ནང་རོལ་ཡོང་ཅེས་ན་ཏེ་རྒྱུ་མ་ཙི་རི། འོ་ཏེ་ཚང་མ་ཧྲེས་ཀེ་ཀ་བོར་ཀྱག་ཧྲེས་ཀེ་ཀ་བོར་པ་སང་། ཡ་ལེབ་ལེབ་ལེབ་མི་ཚང་མ་ལོག་ལོག་ལོག་ཟེར་ར་ཅེ་ཁོང་ཚང་མ་ཉོལ་ནོར་ལེན་དུག་པ། ངའི་རེ་ཅུ་ཏི་རེལ་ཏེ་ར་ཁྱོད་རང་ངའི་རེལ་ཏེ་ར་ཟེར་ནོར་རྒྱག་བཏང་དུག་པ། རྒྱལ་པོ་ཡ་རྐུན་མ་ཤོར་ཤོར་ཤོར་ཟེར་དིག་དིག་དིག་ཟེར་རྒྱུག་སོང་པ། རྒྱལ་པོ་འགྱེལ་ཏེ་འདྲེད་དེ་ཏེ་བ་འདྲེད་དེ་རྒྱལ་པོ་པི་བུད། ད་ཁྱི་བུད་ཁྱི་བུད་ཁྱི་བུད་ཟེར་ར་ཁྱི་ཚང་མ་ཅི་ཀ་ནི་ཅང་མེད་ཀྱག་པ་བུད་མ་ནི་ཁོ་བུད་ཚར་ཏེ་ཁོ་ཤ་བཏང་སྟེ། ཏོང་ཀ་རྐུན་མ་ཚང་མ་མི་ཚང་མ་ད་འགྲོ་འགྲོ་སྟེ་དེ་ཁྱེར་སྐུད་པ་ཟེར་ན་རྟ་ཞོན་ཏེ་ཁྱེར་ན་ད་ཉི་མ་མུན་ལ་རྐྱང་ག་ད་ལྕགས་ཤུག་ཤུག་ཟེར་བཏང་ཀྱག་འོ་ཟུག་རྐུན་མ་ཁྲམ་པ་ཡིན་ན་འོ་ཟུག་ཡོད་ཀྱག་ཡ། ད་ཡང་ཁོ་འོ་དེ་ན་རྐུན་མ་བོ་ཡིན་ནོག་ཨེ། ཡང་རྐུན་མ་ཚན་ཏེ་འོ་དེ་མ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 ེ་ལེ་མོལ་ཀྱག་ད་རྒྱལ་པོ་རྐུན་མ་བཞུགས་ཏོག་རྒྱལ་པོའི་མདུན་པེ་རག་པེ་རག་ཁྱེར་ཏོག་ཁ་པེ་འཛོམས་པེ་ཁོའང་ཤོར་ཏོག་ཁྱེར་ཏོག་རྐུན་མ་མ་ཚན་ཏེ་འདུག་ད་ཟེར་ཀྱག་པ། ཧེ་ད་ཁ་ཙོག་པོ་ཡོང་ད་རྐུན་མ། ཁོ་ངའི་མདའ་རུ་བོ་རྐུ་བ་ཡོང་ཟེར་རང་། དེ་ནི་ཁོ་ཁྱོ་ག་ཡིན་པ། ཁོ་ངའི་མདའ་རུ་རྐུ་ཁྱུར་ན། ངའི་གྲྭ་པའི་ཞིང་པའི་ཁོ་ངའི་བཏང་འདུག་ཀྱང་། ད་ཁོ་ཡང་ཁ་ཁ་ཆུ་ཁོ་སོང་ཀྱག་པ་ལ། ཁོ། དེ་མེ་མེ་འོ་ཙི་ད་མེ་མེ་པ་ འདུག་ད་མ་ནི་ལག་པ་ནི་མ་ནི་བུད་ད་མི་ཀྱག་ལོ་མེ་མ་ནི་མ་ནི་དུམ་ཁོ་རེ་འདུག་སྟེ། དེ་ནས་མ་ནི་ད་ཁོ་ད་ཉན་ད་སོང་འདུག་འདུག་ད་ཁོ་དེ་ཕི་ལོག་ནི་ཁྱི་ཀྱག་བིར་ཀྱག་ད་དེ་མི་གཙང་བ་ཙི་ཟུག་ཙི་ཟུག་ཚང་མ་བཏུས་ཏེ་རོབ་བཏུས་ཏེ་ཧྲོལ་བས་ན་དུད་པ་བཏུས། དེ་བོ་ཚང་མ་བཏུས། དུད་པ་ས་དུད་པའང་ཆོག་པ་ལ་ད། ད་མེ་མེ་དེ་ནང་འདིར་འདུག་ད་དུད་པ་ཡོད་པ་སང་། ད་མེ་མེ་བན་ཇི་པ་དུད་པ་མང་པོ་ཡོང་པ་སང་ཕུ་ཅི་འདུག་ད་འདི་རིང་མ་དུད་པ་མང་པོ་རང་མ་ད། དེ་ད་མེ་མེ་འདི་རུ་ཕེར་ཏེ་བོར་ཏེ་དེ་ཚང་མ་ལྟ་སྐྱག་པ་ལ། ད་སོང་པ་དུད་པ་གང་སྟེ་ད་ཅི་སོང་ཨི་ཚང་མ་ཨི་དུད་པ་སུའི་དུད་ཅི་སོང་སང་མེ་མེ་དེ་ཚང་མ་ཕང་ཨིན་ད་དེ་དུད་པ་ས་རིང་དུད་ཅི་འདུག་ད་གོས་འདི་རུ་སྐྱག་ཁུ་དེ་ཤོར་སྐྱག་ལོ་ཡ། གོས་ཁུ་དེ་ཤོར་ས་སང་ད་མེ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 ་འདི་དེ་དུད་པ་ཚང་མ་ཐག་ཆད་མེ་མེ་ན་ཁེ་སང་འདི་རུ་མེད་ཀ་ཁྱེད་དེ་ཀུན་མེད། ཡ་དེ་མེ་མེ་ལ་མ་གྲྭ་པའི་ཞིང་པ་ཨ་ཟུག་པའང་གྲྭ་ཞིང་པའང་ཞལ་འདི་རུ་བའང་ཁྱེད།